እት ረዩም ወቅሩብ እንዴ ገብአኩም፣ እተ ታብዖ ተለፍዝዮን ኤረትርያ ለትትረከቦ ሓይሳም ወሓይሳት ኤፍየትነ፣ ቀድረ ሰላመትነ እንቀድም። አዜ አክባር ህግየ ትግሪት ለአቀድም እቱ ወክድ ታም ሀላ። አክባር ለሰዓት ለአቀድም እግልኩም ረመዳን መሐመድ ኑር ጠይብ አነ። ከአዜ እብ አርእስ አክባር እግል እብደር። መሕበር መደረሲን ፈር አቅሊም ምግብ መሓደራት ሀባ። አንፋር ቅስም ሐርስ ወአርድ ተእሂል እት ንዛም ሐብሬ ጂኦግራፊ ተህየበው። መክሰብ ተእሂል ዳፍዖት ኤችአይቪ ኤድስ ተህየባ። እት ጀኔቭ ህድግ ሰላም ሱርያ ገብእ ሀላ። ያባን አደቅቦት መቅደረት ዐስከርየተ እግል ተአክድ ከድም። መሕበር መደረሲን ኤረትርያ ዐቦት ወመትቀዳም መደረሲን እግል አከዶት እብ መሰባል ከድም ክምሰል ሀላ ምን አቅሊም ምግብ ለአትፋገረው ናይ መንብተይት ምግበይት ወካልአይት ደረጀት ወካይል መደረሲን እተ ነዘመዩ ሰሚናር ሸርሐ። እት ዮም 15 ዲሰምበር እት ቃዐት ናይለ መሕበር እት ለገአት እግል አህዳፍ ወምህነት ተድሪስ ለከስስ ሰሚናር መስኡል ፈርዕ ውዛረት ተዕሊም አቅሊም ምግብ አሰይድ በላይ ሀብተጋብር፣ ዶር ናይላ መሕበር እት መጃል ተዕሊም እት ሸሬሕ፣ ሙደረሲን ምህነቶም እግል ለዐቡ ለለትሐዜ ጅህድ እግል ሊደው አትፋቀዳ። ዶክቶረት ሐሊመ መሐመድ ምን ውዛረት ተዕሊም እብ ተረተ፣ ምህነት ወዐቦት መደረሲን እበ ከስስ እተ ቀደመተ መሓደረት፣ ሙደርስ እት ኩሉ አጅህዘት ሕኩመት ወሙጅተመዕ ለከድሞ ሰብ ምህነት ወሸቃላ ለለፈረ ክምሰልቱ ተሐብር፣ መሕበር መደረሲን አንፋሩ ፍክር እት እንሳንየት ወመዓነት እግል ልስበቅ እቶም እብ ዋጅብ እግል ልክደሞ ክምሰል ቦም አፍሀመት። ርኢስ መሕበር መደረሲን ኤረትርያ ፈርዕ አቅሊም ምግብ መምህር አፈወርቂ ገብረእዝጋብሄር ህዬ፣ ሙሽተርከት ላልከት እት መዳርሶም እግል ለልትረከቦ መልህያሞም እግል ለሓሉፈ ትላከ። መሕበር መደረሲን ኤረትርያ እት ፍንጌ መደረሲን ውሕደት ወውፋቅ እት ምህነቶም ህዬ ዐቦት ወመትቀዳም እግል አምጽኦት ለከድም ኢናይ ሕኩመት መሕበር ቱ። አቅሊም ምግብ እብ ካንቱም ለትበህለ ንዛም ሐብሬ ጂኦግራፊ እግል ወሬሕ እብ ፍዕል ወነዘር ለተህይብ ለጸንሐ ተእሂል እግል 51 አዋልድ አንሳት ለልትረከቦ ቶም 130 አንፋር ቅስም ሐርስ ወአርድ እት ዮም 17 ዲሰምበር ደሐረው። መዲር ዓም ናይለ ቅስም አሰይድ ሀይለሚካኤል እዮብ እት መናሰበት መድሐራት እንዴ ሐድረ እት አስመዐ ከሊመት፣ ለተእሂል እት ሰርገል በራምጃት መዲድ ወራታት ሐርስ እብ ዓመት እት ራቀቦት ባልዒን ወተዋብ ንህብ፣ ክምሰልሁመ አከዶት ወጀዶት ማይ ወብዕድ መጃላት ሐርስ ሕፍዝ ሳፌ እግል አቀደሞት ለሰደ ክምሰልቱ ሐበረ። ወዚር ሐርስ አሰይድ አረፋይነ በርሄ፣ ተእሂል ለነሰአው አንፋር ለእግሉ ረክበው ተእሂል እግላ እብ ፍዕል ከድሞ እቱ ለህለው ወራታት ሐርስ ለአረሽድ ክምሰልቱ እት ለሐብር፣ አህምየቱ እት ወግም እንዴ አተ፣ ውዛረት ሐርስ ዝያድ እግል ተአተላልዩ ክምሰልታመ አከደ። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ እብ ተረቱ፣ ለተእሂል እግል ሸባባት አሳስ ለወደ ሰበት ቱ፣ እሊ ህዬ እግል አደቅቦት ወአተላላይ ናይለ ወራት ለወድሕ ክምሰልቱመ ሸርሐ። ክእነ መስል በርናምጅ እግል ልትዐወት እዳረተ ለባቱ መዳላይ አከደ እግሎም። ተእሂል ለነሰአው እብ ተረቶም፣ እብ አሳስ ለእግሉ ረክበው ተእሂል ለአዳለው እግል ንዛም ካርተት ሐርስ እብ መጆብ ወመትመዳድ ሪሙ ወመሳፈቱ ለሸርሕ ውራቅ ሕፍዝ ቀደመው። ፈርዕ ውዛረት ዓፍየት አቅሊም ግብለት በሐር ቀያሕ ምን እስብዳልየት ዐሰብ ወመርከዝየት መርዒት ዓፍየት እም ወጅነ ለአትፋገረው አንፋሩ እት ዳፍዖት ኤችአይቪ ኤድስ ለረከዘ ተእሂል ነዘመ። ለእግል 10 አምዕል ለተህየበ ተእሂል ለግዳት ሂበት ሐብሬ ወጎማት እብ ፍዕል ወነዘር ለተላ ቱ ለዐለ። እት ፈርዕ መስኡል ውሕደት አትፋዝዖት ወሐብሬ ሰይድ መሐመድ ንጉስ እት አስመዐ ከሊመት፣ እት አቅሊም ፍሩራም ለህለው ሰብ ምህነት ዓፍየት ፈህሞም ዝያድ እግል ልወስክ እት ሕድ ለሸቤ ተእሂል ዝያድ ክምሰል ልትከደም እሉመ ሐበረ። መስኡል ፈርዕ ሰይድ አሰፋው ነጋሴ እብ ተረቱ፣ ተእሂል ለነሰአው አንፋር እት ዐመልያይ ወራታቶም ለቡ ቱ ዶር ዛይድ ክምሰልቱ ሸርሕ፣ ለእግሉ ደርሰው ደርስ እብ ፍዕል እግል ልረሹዱ አትፋቀደ። እት ሙዴርያት ዐዲ ቀይሕ ወሰንዐፈ አህምየት መትበረዖት ደም እብ ዓመት፣ መትበረዖት ደም እብ ምራድ ኖስ ህዬ ፍንቱይ እበ ከስስ ለጋድ ፋዝዖት እግለ ሸቃለ ሕኩመት ወካይል ሸዐብ ወሜርሐት ደያናት ተሀየበ። ርኢስ መሕበር መትበረዕ ደም እብ ምራድ ኖስ እት አቅሊም ግብለት አሰይድ አብርሃም ዮሐንስ፣ ሀደፍ ወራታት ናይላ እብ ክል ሙዴርያት ለተአሰሰ መሓብር መትበረዕ ደም ሐቆለ ሸርሐ፣ ዐደት መትበረዕ ደም እግል ልስበክ ጅህድ ትሩድ ልታከየን ክምሰል ህላመ አፍሀመ። እት እስብዳልየት መርጀዕየት አቅሊም ግብለት ሜምራይ ሕክምና ጀኒት ዶክቶር ሳምሶም አባይ እብ ተረቱ፣ ለእብ መትበረዕ ደም ምን ምራድ ኖስ ለልትረከብ ደም ለእት መደት ሕርስ ነዚፍ ለሳድፍ እማት ክምሰልሁመ ብቆት እግል ለትጀረቶም አንፋር እብልሃ ክምሰል ልትሀየብ ሐበረ። ጽበጥ ባንከ ደም እግል ረሸዶት መሓብር መትበረዕ ደም ዶሩ እግል ለዚድ ፋና። ክምሰል ነዲእ ዐንቀር፣ ክሽበ አዋልድ አንሳት፣ ክሶት ወብዕድ ዓዳት ድንጉር፣ ምስክነ ወሞት ለሰብብ ሰበት ገብአ ህዬ፣ ሙጅተማዕ እግል ልሸነክ ምኑ አትፋቀደ። እብ በዐል ወራት ፈን አፈወርቂ ሀይሌ ለዳላ ለትፈናተ ሸክል ስወር ለሸምል ዕፌ እት ዮም 17 ዲሰምበር እት አስመረ ሐረቴ ክስቦ እግል ሸዐብ ትከሰተ። ለዕፌ ስወር ውቁላም ሰብ ሰልጠት ሕኩመት፣ ስሙያም ሰብ ወራት ፈን ወዐዙመት ለገድግሎም ጋሻ ተሐድረወ ወዚር አርድ ማይ ወድዋር አሰይድ ተስፋይ ገብረስላሴ ቱ እንዴ ደሐረ ለከስተዩ። ቀደም እለ እብ በኑ ክእነ ለመስል ዕፌ ዱሉይ ክምሰል ኢለአምር ለሸርሐ በዐል ወራት ፈን አፈወርቂ ሀይሌ፣ እሊ እግል ለአዳሌ ሐድ ክልኤ ሰነት ክምሰል ነስአ ምኑ እግል ኤሪና ሐበረ። ወራት ፈን አፈወርቂ ሀይሌ ፍንቲት ክምሰልቡ ለለሐብሮ ሰብ ወራት ፈን ደሞዝ ርእሶም ወሀይሌ በርሄ ለአስክ 20 ዲሰምበር እግል ሸዐብ ክሱት ለአጸንሕ ዕፌ ኪልልት መቅደረቱ ክምሰል ሸርሕመ ሐበረው። ሰነት 1973 እት ቅዋት ሸዕብየት ተሕሪር ኤረትርያ ለተሓበረ ገዲም ምናድል በዐል ወራት ፈን አፈወርቂ ሀይሌ ምን ሰነት 1979 እንዴ አንበተ እት መድረሰት ሰውረት ክምሰል መደርስ ረስም እንዴ ከድመ ብዝሓም ሰብ ወራት ፈን ለአፍረ ምናድል ቱ። እሉ ለታበ ጸንሐኩም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሐው። መሻክል ሱርያ እብ ሰላም እግል ለአክትም እብ ትሉሉይ ህድግ ወድየ ለጸንሐያ ሩስያ፣ ትርክ ወኢራን እግል ለቀድየት እበ ከስስ ዮም 18 ዲሰምበር እት መዲነት ጀኔቭ ስዊዘርላንድ ህድግ አንበተው። ለህድግ ሱላሲ እብ ክሱስ ፈዓልየት ናይላ እት ሱርያ እግል ልግበእ ልሰተት ለሀለ ደስቱር ህድግ እግል ልግበእ ቱ ክምሰልቱ ልሸረሕ ሀላ። ምናተ ለቀድየት እት ፍንጌ ሕኩመት ወመዓረደተ ክሉቅ እበ ሀላ ፍንጌር እት ወግዳት ፍዕል እግል ትትበደል ለሀለ በክት ጨቢብ ክምሰልቱ መሐልሊን ስያሰት ለድዋር ለሐብሮ። መሻክል ሱርያ እብ ሰላም እግል ለአክትም ቀደም እለ ምነ ገብአ ህድግ አስክ እላ ለትሰሜት ፍገሪት ክምሰል ኢትረከበት ምኑ ተቃሪር ለአፍህሞ። እብሊ ሳምናይት ሰነቱ ድወር ለሀለ መሻክል ሐድ ሰር ሚልዮን ነፈር ክምሰል ልትቃተለው ወአስክ 400 ቢልዮን ለልትዋገም ማል ከሳራት ክምሰል ጀራመ ልትአመር። ያባን ምን ሩስያ ወቻይና እግል ትምጸእ ለትቀድር ጻብኢት እግል ጋብሆት መቅደረት ዐስከርየተ ተአደቅብ ክምሰል ህሌት አትአመረት። ሕኩመት ለዐድ ቅያስ ወነውዕየት ናይለ ምን አሜሪካ ትዛበዩ ለዐለት ስላሕ እግል ተአዚዱ ክምሰልተ እት ዮም 18 ዲሰምበር እተ አፍገረቱ ሸሬሕ ሐበረት። ናይ ሐምስ ሰነት ሚዛንየት ዐስከርየተ እብ 6.4 ሚታይት እግል ቲዚድ ለቀረረት ሕኩመት ያባን፣ ለአበዝሐ ክፈል ናይለ ሚዛንየት እት አግርሆት ዘመናይ ጣይራት ሐርብ እግል ልውዐል ክምሰልቱመ ህዬ ተአፍህም። ለሕኩመት ምን ሰነት 2019 እስክ ሰነት 2023 ዝያድ 240 ቢልዮን ዶላር ሚዛንየት ዐስከርየት እግል ተአፍግር ስትትት ክምሰል ህሌት ተቃሪር ለሐብሮ። ለስታትት ፍንጌ ያባን ወአሜሪካ እግል ለህሌት ዕላቀት ለለአደቅብ ምንማቱ፣ እግል ያባን ምስል ቻይና ወሩስያ ፍንጌር እግል ልክለቅ እተ ክምሰል ቀድር ላኪን መሐልሊን ሸርሖ። ቻይና ወሩስያ ለቀድየት እበ ከስስ አስክ እለ ለአጋ ልግበእ ሸሬሕ እፍጉራት ይሀለያ። ከሐይሳም ወሐይሳት ኤፌተ ቴሌቪዝዮን ኤረትርያ እግል ሰዓት ለልዳለ አክባር እትለ ታም ሀለ። ምስለ ተለ በርናምጃትና ወቅት በኪት እተምነ እግልኩም።